ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܠܦܢܘܬܐ ܡܢ ܟܬܒܐ ܕܐܒܗ̈ܬܐ ܩܕܝܫ̈ܐ، ܕܡܪܝ ܐܝܣܚܩ ܕܢܝܢܘܐ، ܝܢ ܐܦܣܩܘܦܐ ܕܢܝܢܘܐ. ܥܠ ܬܝܒܘܬܐ. ܬܝܒܘܬܐ ܝܠܗ ܫܒܩܬܐ ܕܥܡܠ̈ܐ ܒܝܫ̈ܐ ܘܡܚܙܝܬܐ ܕܦܫܡܬܐ ܥܠܝܗܝ. ܬܝܒܘܬܐ ܝܠܗ ܬܪܥܐ ܕܪ̈ܚܡܐ ܕܦܬܝܚܐ ܝܠܗ ܩܡ ܕܐܢܝ ܟܐ ܒܥܝ ܥܒܪܝ ܒܝܗ. ܬܝܒܘܬܐ ܝܠܗ ܡܘܗܒܬܐ ܓܘܪܬܐ ܕܠܝܬ ܠܗ ܦܪܩܬܐ، ܘܗܝ ܟܐ ܠܚܡܐ ܥܠ ܚܛܝ̈ܐ ܘܥܠ ܙܕܝܩ̈ܐ. ܬܝܒܘܬܐ ܝܠܗ ܨܦܠܦܬܐ ܘܦܪܦܠܬܐ ܕܐܝܡ ܠܟܣ ܐܠܗܐ ܒܓܢܐ ܡܠܝܬܐ، ܪܬܝܬܐ، ܝܥܢܝ ܪܬܪܬܐ، ܘܕܚܠܬܐ ܘܙܕܘܥܬܐ ܘܒܚܫܐ ܒܘܬ ܚܛܪ ܕܚܛܝܬ̈ܐ ܕܥܒܪܘܢ. ܬܝܒܘܬܐ ܝܠܗ ܝܡܐ ܕܚܝ̈ܐ. ܬܝܒܘܬܐ ܝܠܗ ܡܪܚܡܢܘܬܐ ܕܡܪܢ ܘܐܠܗܢ، ܕܒܝܫܬܐ ܝܠܗ ܒܟܠ ܗܘ ܕܝܗܒܠ ܠܒܐ ܩܐ ܟܝܢܗ. ܬܝܒܘܬܐ ܝܠܗ ܠܒܐ ܡܟܝܟܐ ܘܛܘܚܛܚܐ ܘܫܡܝܛܐ ܒܕܡܝܬܐ ܕܨܠܘܬܐ. ܬܝܒܘܬܐ ܝܠܗ ܫܦܩܬ ܦܝܫܬܐ ܝܠܗ ܝܗܒܠܬܐ ܩܐ ܟܠܗ ܐܢܫ̈ܐ ܒܬܪ ܫܦܩܬ ܕܡܥܡܘܕܝܬܐ، ܘܝܠܗ ܚܕܬܐ ܦܝܫܠܗ ܝܗܒܠܬܐ ܡܢ ܟܣ ܒܒܐ ܐܠܗܐ ܩܐܠܢ. ܬܝܒܘܬܐ ܠܐ ܟܠܝܐ ܐܠܐ ܒܡܘܬܐ. ܬܝܒܘܬܐ ܐܢ ܫܪܝ ܠܗ ܘܥܡܪܗ ܓܘ ܒܪܢܫܐ، ܒܬ ܡܠܝܐ ܠܗ ܡܢ ܓܢܗ ܦܫܡܬܐ ܘܚܕܘܬܐ، ܦܫܡܬܐ ܥܠ ܓܪ̈ܛܝܬܐ ܥܬܝܩ̈ܐ ܘܚܕܘܬܐ ܒܛܒ̈ܬܐ ܕܒܐܬܝܐ ܝܢܐ. ܘܝ ܠܐܢܝ ܕܠܐ ܒܟܝ ܘܕܟܝ ܐܝܒܗ، ܟܡܐ ܕܐܝܬ ܩܐ ܬܝܒܘܬܐ ܥܕܢܐ. ܗܘ ܕܢܦܠ ܠܗ ܒܚܫܟܐ ܘܓܪܛ ܠܗ ܡܢ ܗܩܘܬܐ، ܘܬܘܡܒܠ ܠܗ ܘܫܘܪܫܝ ܠܗ ܘܚܛܝ ܠܗ، ܝܕܥ ܣܒܒ ܕܡܪܥܗ، ܘܒܟܠ ܣܢܝܘܬܐ ܒܬ ܒܣܡ ܒܬܝܒܘܬܐ. ܐܚܢܢ ܟܠ ܥܕܢܐ ܣܢܝܩ̈ܐ ܝܘܚ ܥܠ ܬܝܒܘܬܐ. ܐܢ ܝܗܘܐ ܒܬܝܒܘܬܐ ܕܐܚܟܝ ܡܢ ܩܡ ܬܪܥܐ، ܡܪܝܐ ܐܠܗܐ ܡܘܪܡ ܠܗ ܟܪܒܗ ܡܢ ܡܠܟܐ ܕܝܣܪܝܠ ܐܚܒ، ܟܡܐ ܒܘܫ ܪܒܐ ܒܬ ܡܡܟܟ، ܒܬ ܥܒܕ ܪ̈ܚܡܐ ܥܠ ܬܝܒܘܬܐ ܫܪܝܪܬܐ. ܐܢ ܓܘܒܝ ܠܘܟ، ܦܪܫ ܠܘܟ ܠܓܢܘܟ ܩܐ ܬܝܒܘܬܐ، ܐܢ ܟܠ ܝܘܡ ܠܐ ܡܫܟܚܬ ܚܕ ܥܕܢܐ ܕܡܣܠܐ ܐܠܘܟ، ܠܐ ܚܫܒܬ ܠܗ ܡܢ ܝܘܡܢܘܟ. ܒܡܥܡܘܕܝܬܐ ܦܝܫܠܢ ܝܗܒܐ ܪܗܘܢܐ، ܝܢ عربون ܝܐܡܪܚ ܠܗ ܒܥܪܒܝܐ. ܘܒܬܝܒܘܬܐ ܦܝܫܠܗ ܝܗܒܠܬܐ ܩܐܠܢ ܗܝ ܡܘܗܒܬܐ، ܝܥܢܝ موهبة. ܘܕܐܟܝ ܕܝܠܗ ܟܡܝܠܘܬܐ ܠܐ ܦܪܩܬܐ، ܗܕܟ ܐܘܦ ܝܠܗ ܩܕܝܫܘܬܐ، ܗܕܟܐ ܝܠܗ ܐܘܦ ܬܝܒܘܬܐ. ܡܠܝܙܚ ܠܬܝܒܘܬܐ ܕܡܛܚ ܐܠܗ، ܘܠܐ ܗܘܚ ܢܦܝܠܐ ܒܚܕܪܐ ܩܐ ܦܘܠܚܢܐ ܕܚܛܝܬܐ، ܟܠ ܚܦܝܛܘܬܐ. ܦܘܠܚܢܐ ܕܬܝܒܘܬܐ ܝܠܗ ܒܟܝܐ ܕܐܢܫܐ ܓܘܢܝܐ ܝܢ ܓܘ ܠܒܐ. ܦܝܫܐ ܝܠܗ ܢܦܝܠܐ ܥܠ ܠܒܐ ܒܘܬ ܚܛܪ ܕܡܪܝܐ، ܠܐ ܡܢ ܙܕܘܥܬܐ ܕܕܝܘܢ. ܕܟܪܬܐ ܕܓܪ̈ܛܝܬܐ ܝܢ ܚܛܝܬ̈ܐ، ܐܢܝ ܕܩܫܝܐ ܝܢܐ، ܐܢܝ ܕܢܦܠ ܠܗܘܢ ܒܝܗ ܪܒܐ ܡܢ ܩܕܡܝܬܐ، ܦܝܫ ܠܗܘܢ ܡܘܚܫܚܐ ܩܐ ܪܡܘܬܐ ܘܐܝܩܪܐ ܒܬܪ ܬܘܒ ܠܗܘܢ، ܘܩܢܝ ܠܗܘܢ ܚܝܠܐ ܘܚܦܝܛܘܬܐ ܒܬܝܒܘܬܐ.